ܦܪܓܘܢܐ ܪܚܝܡܐ ܡܕܠܢ ܦܘܪܣܐ ܝܦܬܐ ܕܒܘ ܙܒܢܐ ܕܝܡ ܥܕܥܕܢܬܐ ܕܦܘܬܚܐ ܕܥܣܝܪܝܐ ܬܒܬ ܕܡܫܝܠܝܢܐ ܟܡܐ ܐܘܪ̈ܚܐ، ܟܡܐ ܡܢܕܝܦ̈ܐ ܕܚܕܝܪܝ ܗܪܟܐ، ܡܢ ܒܝܢܬܝܗܝ ܡܠܦܢܐ ܣܪܕܢܦܠ ܐܣܥܕ، ܟܬܠܘܟ ܙܡܪܬܐ ܣܝܓ ܡܩܕܡܬ ܠܗ ܒܬܪ. ܐܝ ܕܪܒܐ ܚܙܐ ܠܘܟ ܐܘ ܚܓܐ ܕܐܕܝܘܡܐ ܘܡܢܝ ܐܘ ܪܥܝܢܐ ܕܘܟ ܥܠ ܥܣܝܪܝܐ ܬܒܬ؟ ܬܘܕܝ ܣܓܝ ܚܒܪܐ ܪܚܝܡܐ ܡܝܩܪܐ ܡܠܦܢܐ ܐܘܓܝܢ، ܘܬܘܕܝ ܠܝ ܙܡܝܢܘܬܬܐ ܕܡܥܙܡܟܘ ܠܝ. ܒܫܪܪܐ ܓܠܒܐ ܦܨܘܚܐ ܝܢܐ، ܘܟܠ ܚܕ ܕܟܡܚܬ ܟܝܦܗ ܥܠ ܟܝܦܗ ܘܟܡܥܡܪ ܐܘ ܒܢܝܢܐ ܕܝܘܡܬܬܐ، ܠܐ ܟܝܦܘܕܐ، ܡܕܐ ܓܠܒܐ ܡܟܫܪܢܐ ܝܘ، ܘܡܕܐ ܓܠܒܐ ܫܦܝܪܐ ܝܘ. ܬܘܕܝ ܢܐ ܩܚܪܬܐ ܠܐܘ ܡܕܐ ܕܡܬܥܙܡܢܐ، ܒܣ ܐܘ ܡܕܐ ܕܠܦܘܢܐ ܝܘ ܠܫܢܘܟ، ܒܫܪܪܐ ܡܕܐ ܐܕܝܘܡܐ ܓܠܒܐ ܡܕܐ ܪܒܐ ܗܘܐ، ܘܓܠܒܐ ܠܐ ܚܙܐ ܠܗ ܠܥܕܐ ܗܢܝ ܥܘܡܪܐ ܕܐܫܢܐ ܟܥܝܫܝܢܐ ܐܟ ܕܟܕܥܬ، ܒܣ ܐܝ ܢܩܠܐ ܩܕ، ܝܥܢܝ ܩܡܝܬܐ ܕܟܚܙܝܢܐ ܡܕܐ ܪܒܐ ܚܕܘܝܘܬܐ ܘܐܘܝܘܬܐ ܘܡܬܠܚܡܢܘܬܐ ܐܘ ܥܡܐ ܒܚܕܕܐ، ܟܠ ܥܡ ܚܕܕܐ، ܘܬܚܪܙܘܬܐ ܓܠܒܐ ܫܦܝܪܐ، ܙܡܪ̈ܐ، ܡܐܡܪ̈ܐ ܒܣܝܡ̈ܐ، ܐܘ ܡܕܐ ܕܨܡܠܘܟ ܗܪܟܐ، ܐܘ ܡܕܐ ܕܚܙܐ ܠܝ، ܝܥܢܝ، ܐܣܘܪ̈ܬܐ ܟܠ ܥܡ ܚܕܕܐ، ܦܐ ܡܕܐ ܓܠܒܐ ܡܦܨܘܚܢܐ ܝܘ، ܒܫܪܪܐ ܐܪܩ ܫܝܕܝ ܓܠܒܐ ܥܝܠܐ ܝܢܐ ܐܚܘܢ. ܒܠܟܐ ܠܐ ܡܠܚܩ ܠܘܟ ܕܚܘܙܬ ܐܬ ܬܚܪܙܘܬܐ ܕܟܬܢܐ ܒܘ ܕܦܐ ܙܘܝܕܐ، ܐܝܕܐ ܚܙܐ ܠܘܟ ܡܢܝܗܝ، ܟܬܠܘܟ ܡܕܐ ܪܢܝܐ ܡܕܐ، ܡܢ ܟܢܩܨ، ܡܢ ܡܥܓܒ ܠܘܟ؟ ܗܝ ܡܢ ܝܘܡܐ ܐܘ ܗܢܝܒܠ ܪܘܡܢܘܣ ܡܚܘܠܐ ܠܝ ܟܡܐ ܡܢܝܗܝ ܓܠܒܐ ܦܨܚܢܐ ܘܚܙܐ ܠܝ ܬܚܪܙܬܐ ܬܪܬܝ ܬܠܬ ܡܕܐ ܓܠܒܐ ܫܦܝܪܐ ܘܛܒܐ ܝܘ، ܘܟܡܗܝܡܢܝܢܐ ܘܟܬܠܢ ܣܒܪܐ ܕܡܕܐܘܡܐ ܦܠܚܢܐ، ܠܐ ܒܣ ܦܠܚܢܢ ܕܥܣܝܪܝܐ ܬܒܬ، ܘܟܠ ܦܪܘܣ ܚܙܐ ܠܘ ܥܡܝܕܢ ܕܟܡܥܡܪ، ܘܟܕ ܡܪ ܠܝ ܒܘ ܫܒܬܐ ܕܟܡܥܡܪ ܐܝ ܟܝܦܗ، ܘܐܚܘܢ ܡܝܩܪܐ، ܠܐ ܟܪܚܝܢܐ ܥܠ ܥܝܒ̈ܐ ܕܚܕܕܐ، ܟܠܝܢܐ ܡܠܝܢܐ ܥܝܒ̈ܐ. ܐܚܢܐ ܠܐ ܟܠܙܡܢ ܡܢ ܓܝܪ ܐܘ ܥܕܐ ܐܝ ܚܕܘܝܘܬܐ ܘܐܝ ܚܘܒܐ، ܘܕܚܙܝܢܐ ܐܘ ܡܕܐ ܫܦܝܪܐ ܘܐܘ ܟܝܣܐ. ܐܘ ܟܘܣܐ، ܠܐ ܚܙܝܢܐ ܦܠܓܝܕܐ ܘܚܠܝܐ، ܚܙܝܢܐ ܐܘ ܦܠܓܝܕܐ ܘܡܠܝܐ. ܕܩܕܪܝܢܐ ܟܠܝܢܐ ܡܟܡܠܝܢܐ ܥܡ ܚܕܕܐ، ܕܐܕܝܘܡܐ ܚܕܝ ܕܘܣܬܐ ܕܐܕܝܘܡܐ ܚܒܪܐ ܡܝܩܪܐ ܕܡܚܬܟܘ، ܘܐܚܢܐ ܚܒܪ̈ܢܐ ܐܚܢܐ ܡܙܒܢܐ ܘܕܐܝܡܢ ܟܡܣܟܝܢܐ ܒܝܕ ܚܕܕܐ ܟܡܟܡܠܝܢܐ ܐܘ ܕܪܒܐ. ܬܘܕܝ ܣܓܝ، ܬܘܕܝ. ܐܘܟܝ، ܐܠܝܙܒܬ ܢܝܣܢ، ܡܘ ܚܘܝܕܐ ܕܢܫ̈ܐ، ܗܬܘ ܡܐ ܡܫܬܣܘܢܐ ܕܘ ܦܪܘܣ ܚܙܘܐ ܕܥܣܝܪܝܐ ܬܒܬ ܗܬܘ؟ ܐܝܕܐ ܟܕ ܚܓܐ ܐܕܝܘܡܐ ܘܠܐ ܟܕ ܬܚܪܙܘܬܐ ܐܝ ܕܪܒܐ ܚܙܐ ܠܟ، ܡܢ ܟܝܒܟ ܕܡܬ ܠܢ ܐܝ ܛܒܝܥܘ، ܐܝ ܚܙܝܬܐ ܕܟ ܠܥܕܐ؟ ܒܫܪܪܐ ܫܘܒܗܪܐ ܪܒܐ ܝܘ ܐܠܝܢܐ ܓܠܒܐ ܕܠܐܝܡ ܥܡܐ ܗܩܐ ܠܐܕܝܘܡܐ ܕܘܦܬܘܚܐ، وخاصة ܕܟܬܝܘ بمناسبة ܕܘ ܡܠܦܢܝܕܢ ܐܘ ܪܒܐ ܢܥܘܡ ܦܐܝܩ، ܗܬܐ ܝܥܢܝ ܡܚܘܐ ܠܗ direct فرصة إنه ܟܡܠܚܝܢܐ ܒܝ ܕܘܣܐ ܕܡܚܬ ܠܗ. ܘܐܘ ܡܕܐ ܕܡܚܬ ܠܗ إن شاء الله ܟܕܘܒܝܢܐ ܠܗ ܠܢ ܢܥܝܡܝܕܢ ܘܠܢ ܒܓܝܕܢ ܕܡܕܐܘܡܝ ܐܥܠܗ. ܘܥܣܝܪܝܐ ܬܒܬ طبعا ܚܠܡܐ ܪܒܐ ܗܘܐ ܐܠܝܢܐ ܘܗܘܝ ܠܗ 10 ܐܫܢ̈ܐ ܟܘ ܫܘܐܠܐ ܟܘܕܪܫܝܢܐ ܠܗ ܐܚܢܐ ܟܘܬ ܚܘܝܕܐ ܘܟܘܬ ܚܘܕܪܐ ܘܟܘܬ ܦܪ̈ܨܘܦܐ ܐܬܘܪ̈ܝܐ. ܦܐ ܐܕܝܘܡܐ ܐܠܗܐ ܣܡ ܠܗ ܗܘܟܡ، ܝܥܢܝ ܐܘ ܚܠܡܝܕܢ ܗܘܝ ܘܐܘ ܣܒܪܝܕܢ ܓܠܒܐ ܪܒܐ ܝܘ، ܘܗܢܘ ܡܕܐ ܕܥܬܝܕ ܠܝ ܥܠܝܡܘܬܝܕܢ ܡܕܐ ܓܠܒܐ ܕܘܣܐ ܪܒܬܐ ܝܘ، ܘܟܘܛܠܒܝܢܐ ܟܘܫܪܐ ܘܬܝܚܐ ܐܘܡܬܐ ܐܬܘܪܝܬܐ. ܡܕܒܪܢܐ ܕܘ ܡܬܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܦܪܥܐ ܕܣܘܝܕ، ܗܬ ܚܡܢܝ ܕܡܫܪܐ ܗܘܐ ܠܟܘ ܒܝ ܬܪܡܝܬܬܐ ܐܝ ܚܕܬܐ ܒܘ ܙܒܢܐ ܚܕܬܐ، ܒܝ ܥܬܝܩܬܐ ܟܬܠܘܟ ܢܣܝܘܢܐ. ܡܢ ܟܝܒܘܟ ܕܡܬ ܥܠ ܥܣܝܪܝܐ ܬܒܬ ܐܕܝܘܡܐ ܐܝܕܐ ܟܕ ܚܓܐ ܘܠܐ ܡܐ ܬܚܪܙܘܬܐ ܕܦܪܝܣܐ ܠܥܕܐ؟ ܒܩܡܝܬܐ ܓܠܒܐ ܦܨܘܚܐ ܝܢܐ، ܒܫܡܐ ܕܡܬܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܟܡܗܢܝܢܐ ܐܝ ܣܚܬܐ ܘܥܒܕܬܐ ܕܥܒܕ ܠܗ ܘܕܣܡ ܠܗ ܐܘ ܫܘܓܠܐ ܕܡܟܡܠ ܠܗ ܘܐܘ ܫܘܓܠܐ ܕܡܫܪܐ ܗܘܐ ܠܢ. ܡܕܐ ܒܫܪܪܐ ܕܟܡܥܠܐ ܐܘ ܪܫܐ ܘܟܡܦܨܚ ܘܟܬܠܢ ܣܒܪܐ ܕܡܕܐܘܡܝ ܬܚܪܙܝܘܬܢܝ ܕܗܘܢ ܠܣܪ̈ܝܐ، ܟܕ ܡܚܬ ܗܘܐ ܠܢ ܐܚܢܐ ܬܠܬ ܢܘܩܙ̈ܐ أساسية ܠܓܢ ܥܣܝܪܝܐ ܬܒܬ ܕܗܘܢ ܒܩܪܢܐ، ܕܗܘܢ ܦܬܫܢܐ ܥܠ ܐܘ ܫܪܪܐ، ܘܕܗܘܢ ܣܬܐ ܡܢܗܪܢܐ ܕܘ ܥܡܐ ܥܠ ܐܢ ܡܕܢ̈ܐ ܟܘܡ̈ܐ ܘܥܠ ܐܢ ܡܕܢ̈ܐ ܒܣܝܡ̈ܐ ܘܡܚܫܢ̈ܐ ܕܟܝܬܘ ܒܝܢ ܐܘ ܥܡܝܕܢ. لأن ܟܘܕܥܝܢܐ ܟܠܢܐ ܩܐ ܐܝ ܡܕܝܐ ܟܡܫܬܥܝܐ ܐܘ ܕܘܪܝܕܐ ܐܘ أساسي ܘܟܒܥܝܢܐ ܐܚܢܐ ܟܕ ܡܬܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܐܘ ܕܘܪܢܐ ܕܝ ܢܗܝܪܘܬܐ ܕܡܫܪܐ ܠܗ ܐܒܠ ܐܘ ܡܠܦܢܐ ܢܥܘܡ ܦܐܝܩ، ܕܒܥܬ ܒܚܘܕܪܝܕܐ ܕانتباه ܘܕܒܥܬ ܒܡܓܠܐ ܕܦܪܣ ܠܗ، ܘܐܚܢܐ ܟܬܢܐ ܒܢܝܐ ܥܠ ܪܢܝܐ ܕܪܢܝܢܝ ܕܗܘܢ ܡܢܗܪܢܐ ܘܕܗܘܢ ܒܩܪܢܐ ܕܡܚܬܝ ܐܘܬܐ ܕܫܘܐܠܐ ܥܠ ܐܝ ܐܝܬܘܬܐ ܥܠ ܐܘ existence ܕܘ ܥܡܝܕܢ. طلب ܚܕ ܟܬܠܢ ܡܢ ܥܣܝܪܝܐ ܬܒܬ ܕܗܘܐ ܒܫܪܪܐ ܙܬܪ ܡܕܐ ܕܕܪܫ ܐܘ ܫܪܝܢܐ ܕܩܬܪܐ. ܐܝ ܕܪܒܐ ܟܒܥܝܢܐ ܕܥܬܝܕ ܕܘ ܥܡܢܐ ܕܗܘܐ. ܠܝܬܘ ܢܘܫܐ ܕܐܘܬܐ ܡܚܐ ܕܐܘܬܐ ܕܫܘܘܠܐ ܥܠ ܐܘ مكتب ܙܒܢܝܕܢ، ܠܐ ܒܥܐ ܢܘܫܐ ܐܘܬܐ ܡܘܝܐ ܕܝ ܗܝܘܬܝܕܢ ܡܝܢܢ، ܐܚܢܐ ܟܦܝܫܝܢܐ ܐܘܬܘܪ̈ܝܐ، ܟܠܕܝ̈ܐ، ܣܘܪ̈ܝܝܐ، ܐܘܪ̈ܡܝܐ، ܒܣ ܚܕܘ ܐܘܡܬܢܐ ܚܕ ܥܡܢܐ. ܒܣ ܐܘ ܡܕܐ ܕܐܕܝܘܡ ܕܟܬܝܘ ܐܘܠܨܝܐ ܙܬܪܡܐ ܟܠ ܡܕܐ ܗܝܐ ܐܘ ܫܘܘܠܐ ܐܢܘ ܐܝ ܕܪܒܐ ܟܫܘܪܝܢܐ ܩܬ ܕܐܕܝܘܡ ܕܘ ܥܡܝܕܢ ܐܢ ܒܘܬܪܐ ܐܢ ܒܓܠܘܬܐ. ܐܘ ܡܕܐ ܕܚܙܐ ܠܝ، ܒܬܪ ܓܘ ܡܕܐ ܕܣܡ ܠܝ ܕܢܚܬܢܐ ܠܐ ܚܕܪܐ ܘܗܘܠܢ ܡܘܕܥܢܘܬܐ ܣܬܐ ܥܠ Assyria TV، ܐܘ ܡܕܐ ܕܦܪܩ ܠܝ ܒܘ ܥܡܐ غلبة ܡܢܗ ܐܝܢܐ ܩܕ ܟܡܫܓܘܠܐ ܕܟܘܚܫܒܝ ܟܐܡܪ، ܟܘܚܫܒܝ ܐܝܢܐ ܩܕ ܕفتحة ܕܦܪܣ ܚܙܘܐ ܐܘ ܒܘ ܒܝܘ ܡܕܐ ܐܘܟܐ ܟܘܚܫܒܝ ܠܗ ܕܓܒܘ ܚܐ، ܟܡܝܢܢ ܗܢܘ ܕܓܒܐ ܟܠܝܘ، ܗܕܟܐ ܕܓܒܘ، ܡܐ ܓܒܐ ܕܡܫܬܥܠ ܠܗ ܡܩܡ ܕܘܪܐ ܒܘ ܦܘܠܚܢܐ، ܡܢ ܟܡܬ ܥܠ ܐܘ ܡܕܢܐ؟ ܟܡܢܘ ܐܝܡܬܐ ܩܣܬܘ ܐܝܢܐ ܩܕ ܡܫܪܐ ܠܗ ܒܬܪܡܝܬܐ ܩܡܝܬܐ ܡܩܡ 15 ܫܢ̈ܐ، ܗܝܐ ܐܢܘ ܐܘ ܢܝܫܐ، ܐܘ شعار ܕܘ تلفزيون ܗܘܟܐ ܗܘܐ ܐܢܘ ܡܘ ܥܡܐ ܠܘ ܥܡܐ، ولو ܐܢܘ ܐܘ initiative ܡܝܘܕܐ، ܐܝܡܬܐ ܩܣܬܘ ܡܕܘܐ ܠܗ ܐܘ initiative ܐܢܝ مبادرات، ܘܟܬܠܢ ܣܒܪܐ ܐܝܢܐ ܩܕ ܡܫܪܢ ܐܚܢܐ ܚܕ ܚܘܝܕܐ ܣܬܐ ܒܣܘܚܬܐ ܕܘ ܚܘܝܕܐ ܗܘܟܐ ܗܘܐ ܐܘ ܢܝܫܐ، ܐܢܘ تلفزيون ܐܢܐ ܕܗܘܐ ܡܘ ܥܡܐ ܠܘ ܥܡܐ، ܐܚܢܐ ܟܡܝܢܐ ܒܫܝܢܐ ܘܒܫܠܡܐ ܠܘ ܕܘܪܫܐ ܦܬܝܚܐ. ܒܝܢܐ ܓܒ̈ܐ ܟܠܗ، ܒܝܢܐ ܫܘܬܐܣ̈ܐ ܟܠܗ، ܠܐ ܐܬܝܢܐ ܡܟܣܝܢܐ ܥܠ ܦܘܕܐ ܕܟܢ ܒܝܢ ܐܘ ܥܡܢܐ ܐܝܠܐ ܟܝܬܘ غلبة ܦܘܕܐ، ܘܐܝܢܐ ܩܕ ܡܟܣܝܢܐ ܥܠܝܗ ܠܐ ܟܦܫܬܢ فرق ܒܝܢ ܫܘܬܐܣ̈ܐ ܘܓܒ̈ܐ ܘتلفزيون ܐܚܪ̈ܢܐ، ܐܘ ܥܡܐ ܠܐ ܟܐ ܠܙܡ ܚܘܫ ܐܘ تلفزيون ܐܢܐ ܓܬܘܐ ܒܣ ܠܓܒܐ ܚܐ، ܠܙܡ ܕܥܐ إذا ܕܚܘܙܐ ܢܗܘܝ ܠܓܒܐ ܚܐ، ܟܐ ܠܙܡ ܣܬܐ طالب حسب ܡܝ إدارة ܕܘ تلفزيون ܐܢܐ ܐܢܘ ܟܠܝܘ ܥܠ ܐܣܐ ܕܒܢܝ ܐܘ تلفزيون ܐܢܐ ܥܠܗ، وطالب حساب ܣܬܐ، ܝܥܢܝ ܐܘ ܥܡܐ ܟܐ ܠܙܡ ܝܘܠܦ طالب حساب، ܚܕ ܐܝ ܕܪܒܐ ܟܡܩܕܡ ܬܘܕܝܘܬܝܕܐ ܬܢܝܘܬܝܕܐ، ܟܐ ܠܙܡ ܐܝܢܐ ܩܐ طالب حساب ܣܬܐ ܠܘ ܐܝܬܢܝ ܚܘܬܝܕܐ. ܗܢܘ ܝܘ ܐܢܐ ܟܐ ܚܙܢܘ Assyria TV، ܒإدارة ܕܟܬܠܗ ܐܕܝܘܡ ܒܚܟܝܡܘܬܐ ܕܟܝܬܘ ܒܚܒܪ̈ܢܐ ܕܟܬܢܐ، ܕܟܘܕܥܝ ܐܘ ܦܘܠܚܢܐ ܐܘܡܬܢܝܐ ܡܢܝܘ، ܘܝܚܕܢܝܘܬܐ ܕܘ ܥܡܢܐ ܡܢܝܘ، ܟܡܫܬܥܢ ܐܘ ܕܘܪܬܐ ܐܘ ܐܣܣܝ ܓܬܘܐ ܡܚܝܕܢܐ ܘܠܐ ܦܠܓܐ. ܬܘܕܝ، ܐܚܢܐ ܡܘ ܓܒܝܕܢ ܠܐ ܟܣܝܡܝܢܐ ܦܪܫܢܐ ܒܝܢ ܕܓܒ̈ܐ ܘܫܘܬܐܣ̈ܐ، ܡܝܪܘ ܠܝ غلبة ܐܝܢܐ ܩܕ ܟܠ ܚܕ ܣܘܝܐ ܡܕܐ ܛܒܐ ܟܕܡܝܢܐ ܠܗ ܣܡܠܘܟ ܛܒܐ، ܘܟܠ ܚܕ ܣܘܝܐ ܡܘ ܦܘܕܐ ܣܬܐ ܟܕܝܢܐ ܠܗ ܦܘܕܐ. ܗܢܘ ܢܝܫܝܕܢ ܝܘ، ܡܚܬ ܩܘܠ ܥܝܢܘܟ ܐܝܢܐ ܩܕ ܣܝܡܬ ܦܘܕܐ، ܠܐ ܟܡܚܠܨܬ. ܟܐ ܢܛܪܝܢܐ ܒܟܠ ܐܝܩܪܐ، ܐܚܢܐ ܚܕܝܪ̈ܐ ܝܢܐ ܕܒܝܢܐ حساب ܠܘ ܥܡܝܕܢ ܐܝܢܐ ܩܕ ܣܝܡܝܢܐ ܦܘܕܐ ܣܬܐ. ܬܘܕܝ. ܫܠܡܐ، ܟܝܒܘܟ ܡܘܕܥܬ ܪܘܚܘܟ ܠܢ ܦܪ̈ܓܢܝܕܢ؟ ܒܫܝܢܐ، ܐܢܐ ܫܡܝ ܓܒܪܝܠ ܐܒܪܗܡ ܝܘ، ܘܟܡܫܬܥܢܐ ܓܘܝܐ ܥܡ ܛܩܡ ܕܐܣܝܪܣܟܐ. ܓܒܪܝܠ، ܗܬ ܚܙܐ ܠܘܟ ܬܚܪܙܬܐ ܡܕܐ ܒAssyria TV؟ ܐܝ، ܐܠܘ، ܦܪܓ ܗܘܐ ܠܝ ܐܝ ܬܚܪܙܬܐ ܕܣܡܘܠܟܘܢ ܥܠ ܙܠܓܐ fans، ܘܓܠܒ ܓܠܒ ܡܥܓܒܐ ܗܘܐ ܠܝ. ܗܠ ܥܕܐ ܗܬ ܡܟܡܬ ܥܠ Assyria TV؟ ܘافتكر ܒܬ ܕAssyria TV، ܝܥܢܝ، ܓܠܒ ܟܝܣܐ ܝܘ، ܘܩܒܥܢܐ ܕܟܠܗ ܣܬܢܐ ܕܡܦܪܓܝ ܠܗ، ܘܕܟܠܗ ܒܪܝܬܐ ܟܠܗ ܟܝܒ ܡܦܪܓܝ ܠܗ ܥܕܐ. ܗܬ ܣܝܕܘܟ، ܐܝܢܐ ܘܠܝܬܐ ܙܘܕ ܐܘܠܨܝܬܐ ܝܘ ܕAssyria TV؟ ܕܟܝܒܢ، ܝܥܢܝ، ܕܟܠܗ ܐܬܪܐ ܕܒܪܝܬܐ ܟܠܗ ܕܟܝܒܢ ܦܪܓܝ ܠܗ، ܘܕܟܝܒܢ ܚܙܢ ܡܘ ܟܣܝܡܝܬܘ ܠܘ ܥܡܝܕܢ ܗܪܟܐ، ܝܥܢܝ، ܒܘ ܣܘܝܬ ܘܟܠܗ ܒܪܝܬܐ. ܗܬ ܐܝܢܐ ܬܚܪ̈ܘܬܐ ܟܒܥܬ ܚܙܬ ܗܬ ܒAssyria TV ܙܐ ܩܣܪܘܟ ܡܢܩܕ؟ ܐܢܐ ܡܕܐ ܟܒܥܢܐ ܦܪܓܢܐ ܬܚܪܙܬܐ ܕܣܝܡܝܬܘ ܥܠ ܛܩܡܝܕܢ. ܒܣ ܕܘܐ ܣܬܐ ܥܠ ܥܡܝܕܢ ܕܣܝܡܝܬܘ، ܝܥܢܝ، ܡܢ ܕܘܐ ܟܦܪܓܢܐ ܠܗ. ܟܒܥܬ ܕܡܬ ܡܕܐ ܠܢ ܦܪ̈ܓܢܐ ܕAssyria TV؟ ܟܒܥܢܐ ܕܡܥܕܪܢܟܘܢ، ܕܡܥܘܢܢܟܘܢ ܒܟܠ شكل، ܕܟܠ ܚܕ ܟܝܒܐ. ܕܘܐ ܒܟܠܬ، ܒܙܘܙ̈ܐ، ܕܘܐ ܕܐܬܢ ܠܗܪܟܐ ܕܡܥܘܢܢܟܘܢ، بشكل ܡܕܐ ܡܐ ܬܪ ܡܓܪܒܝ ܡܥܘܢܢܟܘܢ. ܬܘܕܝ ܓܠܒܐ ܐܠܘܟ ܓܒܪܝܠ. ܬܘܕܝ، ܬܘܕܝ ܠܟ. ܡܝܩܪܐ ܝܠܡܙ ܟܪܝܡ ܐܘ ܩܝܘܡܐ ܒܘ ܒܝܬ ܫܘܠܛܢܐ ܣܘܝܕܝܐ ܘܩܝܘܡܐ ܩܡܝܐ ܕܒܝܢ ܕܣܘܪ̈ܝܝܐ ܕܥܒܪ ܠܘ ܒܝܬ ܫܘܠܛܢܐ، ܚܒܪ̈ܢܐ ܥܬܝܩ̈ܐ ܝܢܐ ܣܬܐ ܠܐ ܟܡܢܐ ܗܝܘ. ܗܠ ܥܕܐ ܐܘ ܡܕܐ ܕܚܙܐ ܠܘܟ ܡܐ ܬܚܪܙܘܬܐ ܕAssyria TV ܒܘ ܕܦܝܕܢ ܒܗܡܣܝܕܐ ܘܐܘ ܦܘܬܘܚܐ ܕܐܕܝܘܡ ܡܢ ܟܝܒܘܟ ܕܡܬ ܠܢ؟ ܝܐ ܟܝܒܢܐ ܕܡܢ ܡܩܡ ܟܠ ܡܕܐ ܡܕܐ مكتب ܙܒܢܝܐ، ܡܝܣܡ Web TV ܠܫܢ ܐܘ ܓܒܐ ܐܬܘܪܝܐ. ܚܟܡ ܬܡܢܐ ܘتلفزيون ܡܠܬܡ، ܐ ܓܒ̈ܐ ܟܠܝܗܝ، ܥܡܝܕܢ ܟܠܝܗܝ ܡܠܬܡ، ܠܐ ܣܘܝܢ فرق ܒܝܢ ܓܒܐ ܘܓܒܐ ܕܘ ܦܬܝܚܐ، ܠܐ فكرة ܟܠܝܗܝ، احترام ܝܩܘܪܐ ܠܐ فكرة ܟܠܝܗܝ، ܘأكثر ܡܢ ܣܬܐ ܕܘܐ ܡܠܬܡ ܥܠܝܡܘܬܐ، بالخاصة ܟܕ ܒܓܠܘܬܐ ܡܠܬܡ، ܟܐ ܚܙܐ ܠܝ ܓܠܒܐ ܐܘܟܐ ܥܠܝܡܘܬܐ ܓܠܒܐ active ܝܘܕܝ ܥܠܝܡܘܬܐ، ܗܢ ܡܕܐ ܡܦܨܚܢܐ ܝܘ ܓܠܒܐ. ܠܓܢ ܕܣܝܡܝܢ ܡܠܬܡܝܢܐ ܥܠܝܡܘܬܐ، ܚܙܐ ܠܢ ܣܢܝܩܘܬܐ ܟܠܙܡ ܚܕ ܡܫܓܠ ܒܠ ܠܫܢܬܐ ܣܬܐ، ܒܘ ܣܘܝܕܝܐ ܘܒܓܝܪ ܠܫܢ̈ܐ، ܟܬܠܢ ܘܢܝܫܐ ܕܣܝܡܝܢܐ، ܘܒܬܪ ܠܬܠܢ حدود ܕܬܚܘܡܐ ܕܡܫܓܠܐ ܒܠܫܢܐ ܐܚܪܢܐ ܕܠܐ ܦܗܡܝ ܠܗ ܓܡܢܩܐ، ܒܘ ܕܐܦܐ ܓܡܢܩܐ ܗܬܐ ܚܕ ܟܡܪ avantage ܝܘ ܡܝܬܪܘܬܐ ܝܘܣܬܐ، ܢܣܝܢܐ ܠܝ ܥܠܡܘܬܐ. ܝܐ ܓܡܢܐ ܐܝ ܡܕܝܐ ܡܝܡܝܐ ܓܠܒܐ ܠܫܢܐ ܥܡܝܕܢ. ܐܝ ܡܕܝܐ ܠܫܢ ܐܬܪܐ، ܠܫܢ ܒܓܠܘܬܐ، ܟܠ ܕܘܟܬܐ ܐܝ ܡܕܝܐ ܠܫܢ ܐܘ ܨܘܒ ܕܐܘ ܥܡܝܕܢ ܓܠܒܐ ܡܝܡܝܐ. ܠܫܢ ܗܐ ܡܫܡܥ ܐܘ ܩܠܐ ܕܐܘ ܥܡܐ، ܝܥܢܝ ܐܘ ܬܠܒܙܝܘܢ، ܐܘ ܕܘ Web TV ܝܘ، ܟܠܙܡ ܕܘܐ ܐܘ ܩܠܐ ܕܐܘ ܥܡܝܕܢ ܒܪܝܬܐ ܟܠܗ. ܡܕܐ ܟܘܐ ܡܕܐ ܥܠܡܝܕܢ ܒܐܬܪܐ، ܡܕܐ ܟܘܐ غير ܕܘܟܬܐ ܒܓܠܘܬܐ، ܟܠܙܡ ܐܝ ܡܕܝܐ ܡܫܡܥ ܐܘ ܩܠܝܕܢ ܠܫܢ ܡܝܣܡ حركة ܡܩܡ ܐܪܚܫܐ ܕܐܘ ܥܡܐ ܟܠܗ ܠܡܘܩܐ ܓܠܒܐ ܡܝܡܝܐ. ܝܥܢܝ ܟܠܡ ܟܫܪܐ، ܟܒܢܐ ܐܣܝܪܝܐ TV ܕܘܝܐ ܡܠܬܡܝܢܘܬܐ، ܕܘܝܐ ܐܘ ܩܠܐ ܕܐܘ ܥܡܝܕܢ ܟܠܗ. ܬܘܕܝ، ܬܘܕܝ. ܝܠܕܐ ܡܪܘܟܝ ܕܡܘ ܡܫܠܐ ܕܘ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܒܣܟܢܕܝܢܒܝܐ. ܡܦܪܓܢܝܕܢ ܚܙܠܢ ܟܘ ܒܡܚܪܘܝܐ ܒܬܚܪܙܬܐ ܣܬܐ. ܒܘ فتوحܐ ܕܐܕܝܘܡܐ ܘܒܬܚܪܙܘܬܐ ܕܚܙܠܘܟ ܡܢ ܐܣܝܪܝܐ TV، ܡܢ ܟܝܒܘܟ ܕܡܬܠܢ، ܡܢ ܝܘܪܢܝܕܘܟ، ܟܬܠܢ ܡܕܐ ܒܨܝܪܘܬܐ، ܟܝܬ ܡܕܐ ܕܟܠܝܙܡ ܟܡܠܝܢܐ؟ ܡܫܓܠܐ ܒܫܪܪܐ، ܝܥܢܝ ܐܕܝܘܡܐ، okay، ܟܬܠܢ ܬܪܝ ܕܘܟܪ̈ܢܐ ܐܕܝܘܡܐ، ܕܘܟܪܢܐ ܕܫܘܢܝܐ ܕܐܘ ܡܠܦܢܝܕܢ ܐܘ ܪܒܐ، ܐܘ ܢܥܘܡ ܦܐܝܩ، ܝܥܢܝ ܢܥܘܡ ܦܐܝܩ ܒܫܪܪܐ ܙܠܓܐ ܝܘ، ܚܕ ܡܢܙܠܓܐ ܕܐܘ ܫܡܫܐ، ܕܐܘ ܡܕܝܢܝܘܬܐ، ܕܐܘ ܥܡܝܕܢ، ܚܕ ܟܘܟܒܐ ܢܗܝܪܐ ܒܫܡܝܐ ܕܐܘ ܥܡܝܕܢ ܝܘ. ܒܣ ܐܘ فتوحܐ ܕܐܣܝܪܝܐ TV ܟܐܣܘ ܗܘܐ ܒܘܝܐ ܡܝܕܐ ܠܓܢ ܗܘܝܐ ܐܓܪܬܐ ܠܐܘ ܥܡܝܕܢ بأنه ܢܥܘܡ ܦܐܝܩ ܠܬܝܘܡ ܫܘܢܝܐ ܥܡܝܕܢ ܝܘ، ܟܚܝܐ، ܟܥܝܫ ܥܝܘܫܐ ܝܘ ܥܡܝܕܢ، ܐܝ ܐܓܪܬܝܕܐ، ܘܐܚܢܐ ܓܕ ܡܟܡܠܝܢܐ ܠܗ. ܐܝܕܐ ܕܪܚܡܬ ܡܕܥܪܬ ܡܦܢܬ ܒܘ ܡܕܢܚܐ ܣܬܐ ܓܡܠܝܬܘܢ، ܒܝܬ ܡܦܢܬ ܡܕܢܚܝܐ، ܐܢܐ ܡܫܝܢܐ ܒܘ ܡܥܪܒܝܐ. ܚܙܠܘܟ ܬܚܪܙܘܬܐ ܡܕܝܕܢ ܟܬܠܢ ܡܕܐ ܒܨܝܪܘܬܐ، ܡܕܐ ܡܢ ܟܘ ܚܘܙܬ ܣܢܝܩܘܬܐ ܕܣܝܡܝܢܐ ܬܚܪܙܘܬܐ ܚܕ ܓܒܐ، ܟܬܠܗ ܝܥܢܝ ܒܠܟܐ ܚܝܪܬܐ غير ܡܝܢܢ. ܡܢܕܝ ܩܕܡܝܐ ܚܙܝܠܝ، أول، ܡܢܕܝ ܩܕܡܝܐ ܚܙܝܠܝ ܩܕ ܟܢܫܐ ܣܓܝ ܡܛܝܒܐ ܝܠܗ ܓܘ ܐܕܝ ܕܘܟܪܢܐ، ܘܐܝܐ ܡܚܙܘܝܐ ܝܠܗ، ܡܚܘܘܝܐ ܝܠܗ بأنه ܥܡܐ ܕܝܢ ܠܗܝܩܐ ܝܠܗ، ܐܘܦܢ ܐܝܬܠܢ ܡܨܥܬ ܝܘܕܥܐ، ܐܝܬܠܢ ܦܪܣ ܚܙܘܐ، ܒܣ ܥܡܐ ܕܝܢ ܠܗܝܩܐ ܝܠܗ ܠܡܨܥܬ ܝܘܕܥܐ، ܝܥܢܝ وسائل الإعلام ܐܡܪܚ ܠܗ ܒܥܪܒܝ، mass media، ܘܗܕܪܬܐ ܕܐܘܐ ܥܡܐ ܠܐܟܐ، ܐܘܐ ܟܢܫܐ كبيرة ܠܐܟܐ، ܝܠܗ ܚܕ ܐܓܪܬܐ بأنه ܐܚܢܢ ܟܠܢ ܟܠܝܐ ܝܘܚ ܡܢ ܕܐܘܐ ܦܪܣ ܚܙܘܐ. ܟܘ ܚܘܙܬ ܟܝܒܗ ܡܫܬܥܐ ܕܘܪܐ ܕܡܚܝܕ ܐܘ ܥܡܝܕܢ ܐܝܕܐ ܡܝܕܝܢܐ ܒܬܪܐ ܠܥܙܐ ܕܟܬܠܢ ܡܕܢܚܝܐ ܡܥܪܒܝܐ، ܘܝܘܡܐ ܐܬܝܠܢ ܐܓܪܬܐ ܡܢ ܐܘܣܬܪܠܝܐ، ܡܚܕ ܡܝܩܪܐ ܟܐܡܪ ܬܗܢܝܘܬܐ ܓܠܒܐ ܘܫܡܟܘ ܘܫܡܐ ܬܪܝܨܐ ܓܠܒܐ ܫܦܝܪܐ، ܒܣ ܕܠܝܒܢ ܕܦܗܡܝܢܢ ܟܘ ܥܠ ܕܟܡܫܓܠܝܬܘ ܒسرياني Assyrian، ܐܚܢܐ ܟܒܥܝܢ ܕܡܫܓܠܝܬܘ normal Assyrian. ܝܥܢܝ ܚܕ ܟܦܗܡܢ ܐܘ ܚܕ normal ܝܘ ܚܕ ܠܬܝܘ normal. ܟܡܐ ܕܟܝܒܗ ܕܡܫܬܥܐ ܐܘ ܕܘܪܢܐ، ܝܥܢܝ ܒܬܪܐ ܠܥܙܐ، ܡܚܝܕ ܐܘ ܥܡܐ ܙܘܕ ܥܠ ܐܘ ܕܪܒܐ ܕܐܣܝܪܝܐ TV. ܒܫܪܪܐ، ܡܢܕܝ ܩܕܡܝܐ، ܫܘܬ ܥܡܐ ܕܝܢ ܡܕܢܚܝܐ ܫܡܥ بأنه ܐܘܡܬܐ ܐܬܘܪܝܬܐ، ܠܝܬ ܚܕ ܥܠܡܐ ܓܘ ܒܪܝܬܐ ܗܡܙܡܐ ܒܚܕ ܠܥܙܐ. ܐܘܦ ܣܘܝܕ ܐܝܬܠܗ ܐܬܪܐ، ܐܝܬܠܗ ܚܕ كيان سياسي، ܚܕ ܟܝܢܐ ܦܘܠܝܛܝܩܝܐ، ܐܝܬܠܗ ܐܬܪܐ ܝܠܗ، ܐܝܢܐ ܐܝܬܠܗ ܠܥܙܐ. يا رب، ܕܐܟܝ ܡܢ ܐܘܡܬܢ ܕܠܝܬܠܢ ܐܬܪܐ، ܘܦܠܝܓܐ ܓܘ ܐܪܒܥܐ ܚܡܫܐ ܐܬܪ̈ܘܬܐ، ܬܘܪܟܝܐ، ܣܘܪܝܐ، ܥܝܪܩ، ܪܒܐ ܟܝܢܝܬܐ ܝܠܗ ܒܗܘܝܠܢ ܠܥܙܐ. ܘܐܝܐ ܠܥܙܐ ܕܐܝܬܠܢ ܝܠܗ ܥܬܝܪܘܬܐ، ܝܠܗ ܥܬܝܪܘܬܐ. ܘܚܪܬܐ ܠܐ ܝܘܚ ܐܚܢܝ سبب ܐܢܐ ܠܥܙܐ ܒܪܝܐ ܝܢܐ، لأن سبب ܒܝܬ ܢܗܪܝܢ ܦܝܫܬܐ ܗܘܐ ܦܠܝܓܬܐ ܓܘ مكتب ܙܒܢܐ ܕܪܬ، ܒܝܢ ܐܡܦܪܛܘܪ̈ܐ ܕܦܪ̈ܣܝܐ ܘܪ̈ܗܘܡܝܐ ܘܚܪܬܐ ܐܬܐ ܠܗ ܝܘܢܝܐ ܘܚܪܬܐ، ܦܐ ܦܝܫܠܢ ܦܠܝܓܐ، ܦܐ ܐܢܐ ܠܥܙܐ ܒܬ ܒܪܝ، ܚܪܬܐ ܚܝܚ ܓܘ مناطق جغرافية، ܦܢܝ̈ܬܐ جغرافية ܦܪ̈ܝܫܐ، ܐܝܓܗ ܠܝܬ ܗܘܐ كمبيوتر، ܠܝܬ ܗܘܐ data، ܠܝܬ ܗܘܐ fax، ܦܐ ܠܝܬ ܗܘܐ contact ܒܝܢ ܥܡܐ، ܦܐ ܪܒܐ ܟܝܢܝܬܐ ܝܠܗ ܒܬ ܒܪܝ ܠܥܙܐ. ܦܐ ܫܘܬ ܥܡܐ ܕܝܢ ܟܠܗ ܓܘ ܒܪܝܬܐ ܝܕܥ بأنه ܟܠܗ ܐܘܡܬܐ ܠܐ ܗܡܙܡܐ ܒܚܕ ܠܥܙܐ. ܐܘܡܬܐ ܐܝܬܠܗ ܠܥܙܐ ܦܪܝܫܐ. ܐܝܢܐ انتماء قومي ܕܝܗ، ܝܥܢܝ ܕܥܬܝܕ ܕܝܗ ܝܠܗ ܚܕ، ܐܝܬܠܗ ܚܕ ܠܫܢܐ ܣܦܪܝܐ، ܐܝܬܠܗ ܚܕ ܬܫܥܝܬܐ، ܐܝܬܠܗ ܚܕ ܐܪܥܐ جغرافيܬܐ، ܐܝܬܠܗ ܚܕ ܕܥܬܝܕ. ܢܘܚ ܢܦܫܘ، ܚܣܝܘ ܝܘܚܢܢ ܕܘܠܒܢܝ ܟܐܡܪ ܕܠܘ ܠܫܢܘ ܒܝܬ ܥܢܝܕ̈ܐ ܚܫܝܒܘ ܐܡܬܝܢ، ܒܝܢ ܕܡܝܬܐ ܚܫܘܬܘ ܕܠܘ ܠܫܢܘ، ܘܫܘܚܠܦ ܠܥܙܝܢ، ܥܠܬܘ ܝܪܒܬܘ ܕܦܠܝܓܘܬܢ. ܘܦܠܝܓܘܬܘ ܕܟܬܠܢ ܠܥܙܐ ܡܫܚܠܦܐ، ܥܠܬܘ ܪܒܬܘ ܕܟܬܢܐ ܡܘܚܐ، ܟܬܠܢ ܣܒܪܘ ܕܐܣܝܪܝܐ TV ܗܘܝܘ ܚܐ ܡܢܝ ܕܒܕܘܣܐ ܦܣܥܬܘ ܢܥܡܬܘ ܕܡܩܕܡܘ ܐܠ ܠܥܙܢܝ ܘܥܡܢܐ ܠܚܕܘܕܐ. ܫܪܪܐ، ܝܥܢܝ ܐܢܫܐ، لأن ܐܝܡܢ ܕܠܐ ܗܘܚ ܚܒܝܚܐ، ܡܙܝܓܐ ܒܐܘܚܕܕܐ، ܢܬܬܢܐ ܒܪܢܫܐ ܠܐ ܗܘܝܐ ܫܡܝܥܬܐ ܠܚܕ ܠܥܙܐ، ܚܙܝ ܠܗ ܪܒܐ ܢܘܟܪܝܬܐ. ܒܣ ܐܝܡܢ ܕܐܬܝܠܢ ܓܘ ܣܘܝܕ ܩܐ ܛܘܦܣܐ، ܚܙܝ ܠܝ ܠܥܙܐ ܡܕܢܚܝܐ، ܐܢܐ ܠܥܙܐ ܡܥܪܒܝܐ، ܐܢܐ ܠܥܙܐ ܡܥܪܒܝܐ ܓܘ ܥܝܪܩ ܠܢ ܗܘܐ ܪܒܐ ܫܡܝܥܐ. ܐܚܟܝ ܓܗܐ ܩܕܡܝܬܐ ܐܢܐ ܠܥܙܐ ܡܥܪܒܝܐ ܫܡܝܥܢ ܓܘ ܦܪܣܩܠܐ ܕܒܓܕܕ، ܒܠܫܢܐ ܣܘܪܝܝܐ، ܘܙܡܪܝܬܐ ܕܚܒܝܒ ܡܘܣܐ. ܐܘܢܘ ܟܐܡܪܢܘ ܒܙܡܝܪܘܬܘ ܓܠܒܐ ܡܝܥܠܐ ܡܘܬܝܕܢ، ܡܢܘܫܝܕܢ ܒܙܡܘܪܘ ܟܘܝܠܦܝ ܘܠܥܙܐ ܐܚܪܢܐ. ܙܡܪܝܬܐ ܕܚܒܝܒ ܡܘܣܐ ܫܡܝܥ ܠܝ ܐܘܐ ܚܕ ܠܥܙܐ ܐܚܪܢܐ ܕܐܘܡܬܢ ܝܠܗ. ܘܚܪܬܐ ܚܫ ܠܝ ܕܘܙܘܬܐ ܙܝܪܐ ܐܫܬܐ ܫܒܥܐ ܓܗ̈ܐ ܠܕܝܪܐ ܕܡܪܝ ܡܬܝ، ܬܡܐ ܚܙܝ ܠܝ ܟܬܒܬܐ ܩܢܝܐ ܡܥܪܒܝܐ. ܒܣ ܐܬܝܠܢ ܠܐܟܐ ܢܬܢ ܫܡܝܥ ܠܗ ܠܦܠܢ، ܠܝܬ ܩܛܪܐ. ܝܥܢܝ ܓܘ ܐܒܗ̈ܬܢ ܩܡ 1914 ܟܠܗ ܠܐ ܗܡܙܡܝ ܗܘܐ ܚܕ ܠܥܙܐ ܡܕܢܚܝܐ. ܝܥܢܝ ܐܢܫ̈ܐ، ܝܥܢܝ ܐܢܐ ܥܫܝܪ̈ܝܬܐ ܩܐ ܛܘܦܣܐ ܚܕ ܡܢ ܬܝܪ̈ܐ ܐܙܠ ܗܘܐ ܠܓܝܠܘ، ܐܙܠ ܗܘܐ ܒܙܝ، ܝܥܢܝ ܚܕܟܐ ܦܝܫܐ ܒܬ ܟܘܪܕܝ ܥܒܕܐ ܗܘܐ تفاهم. لأن ܠܐ ܝܗܘܐ ܚܒܝܚܐ ܒܐܘܕܠܐ. ܒܣ ܒܪ 18 ܐܝܡܢ ܕܐܬܝܠܗܘܢ ܓܘ ܥܝܪܩ، ܟܠܗ ܥܫܝܪ̈ܝܬܐ ܡܙܓ ܠܗܘܢ ܒܐܘܚܕܕܐ، ܦܠܛ ܠܗ ܚܕ ܠܥܙܐ ܡܕܢܚܝܐ. ܐܘܐ ܠܥܙܐ ܡܕܢܚܝܐ ܝܠܗ ܒܪ ܩܪܒܐ ܬܒܝܠܝܐ ܩܕܡܝܐ. ܦܘܫܬܐ ܦܫܟܪܝ ܟܕ ܐܡܪܝܢܐ. ܐܝ ܡܙܝܓܘܬܘ، ܐܝ ܚܠܝܛܘܬܘ. ܬܘܕܝ ܓܠܒܐ ܡܝܩܪܘ ܝܠܕܐ ܡܪܘܓܝܠ، ܬܘܕܝ ܟܘܫܘܪܘ ܐܠܚܘܣܬܐ ܛܠܒܝܢܐ. ܡܗܐ ܫܡܥܘܢܝ ܪܝܫܘܢܝܬܘ ܕܘ ܚܘܕܪܘ ܐܬܘܪܝܐ ܕܣܘܕܪܬܠܝܐ، ܐܕܝܘܡ ܡܥܕܪ ܠܗ ܠܢ ܘܗܪܟܐ ܒܘ ܦܘܬܘܚܘ ܒܟܠ ܡܕܐ. ܡܢܟܘ ܚܘܙܬ، ܡܢ ܟܝܒܟ ܕܡܬ ܥܠܝ ܝܘܡܘ ܕܐܕܝܘܡ، ܥܠܝ ܠܐ ܬܚܙܘܬܘ ܕܐܣܝܪܝܐ TV، ܐܝܕܐ ܚܙܐ ܠܟܢ ܡܝܢܝ ܐܠܘܥܕܘ. ܪܓܫܐ ܓܠܒܐ، ܪܓܫܐ ܚܡܝܡܐ ܝܢܐ ܕܫܪܘܠܘ، ܦܨܝܚܘ ܝܢܐ ܓܠܒܐ ܕܐܕܝܘܡ ܕܠܐ ܡܗܘܚܐ ܥܡܘ ܓܠܒܐ ܘܡܦܨܚܘܢܘ ܝܘ ܕܫܪܘܠܘ، ܐܣܝܪܝܐ TV ܕܗܘܝ ܘܥܡܘ ܕܠܐ ܡܗܘܚܐ ܚܕܘܪܝܢܐ ܓܠܒܐ ܒܣܝܡܘ ܝܘ ܕܫܪܘܠܘ. ܘܐܢ ܫܐ ܐܠܗ ܥܡ ܚܕܘܕܐ ܚܕܡ ܠܗ ܐܘ ܝܥܩܘܒ ܣܬܝ ܒܚܘܒܘ ܘܥܡ ܚܕܘܕܐ ܦܠܚܝܢܐ ܘܕܩܘܐ ܐܘ ܬܠܦܙܝܘܢ ܕܘܐ ܕܩܘܕܪ ܡܗܠܟ ܕܦܘܫ ܥܠ ܪܓܠܘܬܐ ܟܠܝܘܡ. ܚܘܙܬ ܡܕܐ ܕܝܠܢܘܝܐ ܒܬ ܬܚܙܘܬ ܕܝܕܢ ܟܠܙܡ ܕܘܒܝܢܐ ܠܗ ܕܘܟܬܘ ܣܝܡܝܢܐ؟ ܒܝܢܐ ܟܡܘܢܘ ܩܝ ܙܬܪ ܝܩܘܪܘ، utrymme. ܕܘܟܬܘ ܠܝ ܡܪܕܘܬܘ ܕܫܪܘܠܘ ܘܠܝ ܥܠܝܡܘܬܘ ܕܩܘܕܪܘ ܡܝܕܘ ܗܝܐ ܒܬܪ ܟܕ ܡܣܬܠܡܘ ܒܬܪ ܡܢܝܢܐ. ܬܘܕܝ ܡܗܐ، ܬܘܕܝ. ܚܐ ܡܡܛܝܒܐ ܕܡܛܝܒ ܗܪܟܐ ܐܘܪܚܘ ܥܙܝܙܘ، ܚܒܪܘ ܕܐܫܢ̈ܐ ܓܠܒܐ، ܡܕܪܒܘ ܐܬܝ ܪܚܘܩܘ. ܡܠܦܘܢܘ ܡܝܟܐܝܠ ܥܒܕܐܠܠܗ. ܟܐܡܪܢܘ ܫܡܘܥܝܕܢ ܓܠܒܐ ܒܢܝ ܠܓܠܘܙܡ ܕܡܕܥܝܢܐ ܠܘܟܡܢ ܗܬ ܡܢ ܦܘܠܘܢܝܐ. ܚܐ ܡܢܡܬܘܢ ܐܝܕܢ ܐܢܐ ܗܝܪ̈ܐ ܘܡܐ ܝܠܝܦܝܕܢ ܝܘ. ܐܕܝܘܡ ܗܘܝ ܠܘܟ ܕܟܐܡܪ ܓܕܘ ܗܪܟܐ ܕܚܘܕܪܬ ܒܘ ܦܘܬܘܚܘ ܕܐܣܝܪܝܐ TV، ܡܢܝ ܪܓܫܝܕܘܟ ܡܟܡܐ ܬܥܠܝܦܬܝ ܥܠ ܐܣܝܪܝܐ TV ܕܫܡܝܥ ܕܦܬܝܚ ܘܕܐܕܝܘܡ ܟܚܘܙܬ ܦܬܝܚܘܬܝܕܐ. ܐܘܦ ܐܘ ܙܪܥܘ ܕܝ ܗܝܒܘܢܘܬܘ ܕܝ ܐܘܡܬܘ ܒܠܝܒܝ ܗܘܐ ܡܢ ܓܠܒܐ ܐܫܢ̈ܐ، ܘܐܘ ܒܗܪܘܐ ܠܘ ܛܦܝ ܒܢܩܠܐ ܚܕܘ. ܐܕܝܘܡ ܪܓܫ ܠܝ، ܐܝܢܐ ܩܕ ܚܙܐ ܠܝ ܗܩܐ ܥܡܘ ܓܠܒܐ، ܥܠܝܡ̈ܐ ܘܣܘܒ̈ܐ، ܢܫ̈ܐ ܕܩܪܝܘܬܐ، ܠܒܝܫܐ ܠܒܫܘ ܥܡܘܝܘ ܘܣܘܒ̈ܐ ܕܠܘ ܥܪܫܘܢܐ، ܥܡ ܥܠܝܡ̈ܐ، ܥܡ ܚܕܘܕܐ ܟܡܦܨܘܚܝ ܒܘ ܝܘܡܢܘ، ܘܟܡܘܚܢ ܩܘܫܟܦܘ ܐܝܢܐ ܩܕ ܫܡܥܝ ܚܒܪܘ ܕܐܘܬܘܪ، ܘܚܒܪܘ ܕܐܫܡܘ ܕܢܥܘܡ ܦܐܝܩ، ܘܦܨܚܢܘ ܓܠܒܐ، ܪܚܘܩܘܢܘ ܐܫܡܘ ܡܘܦܠܚܘܢܘ، ܡܘ ܥܡܝܕܝ، ܠܘ ܟܚܘܙܢܘ ܟܠ ܝܘܡ ܘܠܬܢܘ ܣܗܕܘ، ܠܘ ܡܕܐ ܕܟܘܐ، ܠܘ ܡܫܬܘܬܦܘܢܘܬܘ، ܠܘ ܛܘܪܘ ܕܟܘܐ ܒܘܦܠܚܘܢܘ ܥܡ ܐܘܡܬܘܢܘܝܘ. ܒܣ ܐܕܝܘܡ ܗܘܝ ܓܒܝ ܗܝܡܘܢܘܬܘ، إنه ܐܘ ܪܓܫܢܘ ܒܘ ܓܝܘ ܕܘ ܓܪܡܘܝܘ، ܐܘ ܪܓܫܢܘ ܣܘ ܥܡܝܕܢ ܝܘ، ܒܣ ܐܘ ܒܥܘܐ ܚܐ ܢܘܫܐ ܕܡܚܣ ܠܗ، ܕܩܘܡ ܡܥܪܓ ܠܗ. ܘܟܡܢܘ ܐܝ ܕܘܣܬܐ ܕܣܝܡܠܟܘ ܗܬܘ ܣܡܘܬܘ ܐܣܝܪܝܐ TV، ܬܪܠܟܘ ܥܡܢܘ ܕܪܘܓܫ، ܘܥܡܢܘ ܕܪܘܡܫ، ܢܘܦܩ ܡܘ ܒܝܬܝܕܐ، ܘܐܘܬܐ، ܘܡܥܘܢ، ܘܡܚܘܐ ܪܘܚܐ، ܘܕܘܡܪܐ ܪܘܚܐ ܡܢܝܘ. ܦܨܝܚܘܢܘ ܓܠܒܐ ܠܘ ܐܫܡܢܘ ܕܢܩܠܟܘ، لأن ܐܘ ܐܫܡܢܘ ܠܘ ܟܒܥ ܠܗ ܣܘܟܘܠܘ. ܟܠ ܚܕ ܫܡܥ ܠܗ ܟܘܕܥ ܗܢܘ ܕܡܢܝܘ ܘܥܡܢܘ ܕܡܢܝܘ، ܘܕܝܠܘܢܝܬ ܠܘ ܢܘܟܪܘܝܘ. ܓܠܒܐ ܟܘܚܙܐ ܥܣܩܘܬܘ ܢܩܕ.